गाइस, कैसे हो आप लोग? 10th June 2025 ର କରେଣ୍ଟ ଆଫେୟାର ଦେଖୁଁ। 10th June 2025 ର କରେଣ୍ଟ ଆଫେୟାର ଦେଖବାର ଆଗରୁ ଆମର ଯେନ୍ତା ସବୁଦିନ ଗୁଟେ ଗୁଟେ ଛୋଟ ଆନାଉନ୍ସମେଣ୍ଟ ଥିସି, ଆଜିର ଆନାଉନ୍ସମେଣ୍ଟ ହେଲା କି ଆମର ଲାଇବ୍ରେରୀ ଓପନ ହେଇ ସାରିଛେ ଆଉ ଲାଇବ୍ରେରୀର ଯେନ୍ ସିଟ୍ ଅଛେ, ସେ ସିଟ୍ ଭିତରୁ AC seat already filled and non AC ର ଆଡମିସନ ଏବେ ବି ଚାଲିଛେ। ଯାହାକେ ବି ନନ୍ ଏସି ସିଟ୍ ଦରକାର ହେବା और library reading room facility with books facility launching soon, ହେତକି ଫେସିଲିଟିର ଲାଗି ଆମକୁ କଣ୍ଟାକ୍ଟ କରୁନ୍, ଯେନ୍ ନମ୍ବର ଡିସପ୍ଲେରେ ହେବା। ନେକ୍ସଟ କ୍ୱେଶ୍ଚନ ଡିସ୍କସନ କଲା ବେଲେ ହେ ନମ୍ବରକେ କଣ୍ଟାକ୍ଟ କରି ପାରମା। ଆଉ 15th June, ଯେନ୍ତା କି ସଭେ ଜାନିଛୁ ଆମେ କି 15 ଜୁନରେ ନ୍ୟୁ କୋର୍ସ ଷ୍ଟାର୍ଟ ହେବାର ଲାଗି ଯାଉଛେ, ଆଉ ସେ ନ୍ୟୁ କୋର୍ସଟା GS, GK, computer, math, reasoning plus English, Odia, ଏନ୍ତା ସବୁକେ ମିଶେଇ କରି ଆମେ 6 ମନ୍ଥର ଗୁଟେ ବଣ୍ଡଲଟେ ଲଞ୍ଚ କରବାର ଲାଗି ଯାଉଛୁ ଫର ଅଲ୍ କମ୍ପିଟେଟିଭ ଏକ୍ଜାମିନେସନ। ଠିକ୍ ହେ, ଦେନ୍ କ୍ୱେଶ୍ଚନ ନମ୍ବର 1 କେ ଯାଉଁ। ଜଲ ଜୀବନ ହରିୟାଲି mission, JJHM, launched at which of the following Indian state? କେନ୍ ଷ୍ଟେଟରେ ଜଲ ଜୀବନ ହରିୟାଲି ମିଶନ ଲଞ୍ଚ ହେଇଛେ? ଜଲ ଜୀବନ ହରିୟାଲି ମିଶନ ହେଲା ବିହାର, ବିହାର ଷ୍ଟେଟର news. On 2019 first ଟାଇମର ଲାଗି ଜଲ ଜୀବନ ହରିୟାଲି ମିଶନ ବିହାର ଇଏ କଲା। ଡିପାର୍ଟମେଣ୍ଟ ଅର ରୁରାଲ ଡେଭଲପମେଣ୍ଟ ଡିପାର୍ଟମେଣ୍ଟ, ଷ୍ଟେଟର ରୁରାଲ ଡେଭଲପମେଣ୍ଟ ଡିପାର୍ଟମେଣ୍ଟ ଯେନ୍ଟା ଅଛେ, ସେ ରୁରାଲ ଡେଭଲପମେଣ୍ଟ ଡିପାର୍ଟମେଣ୍ଟ ଲଞ୍ଚ କଲା କି ଜଲ ଜୀବନ ହରିୟାଲି ମିଶନ, ଆଉ ବିହାର ଷ୍ଟେଟର ସ୍କିମ୍ ଏଇଟା। ଠିକ୍ ହେ, then question number 2 is, who of the following personality was also known as Loknayak? ଲୋକନାୟକ, ଧ୍ୟାନ ଦେଇକରି ପଢମା। ଲୋକନାୟକ ଆମେ ଲୋକମାନ୍ୟ ବୋଲିକରି ଆମେ ଶୁନିଥିମା ବହୁତ ଥର। ଲୋକମାନ୍ୟ ହେଲେ ବାଲ ଗଙ୍ଗାଧର ତିଲକ, ଯେନ୍ଟା କି ମୁମ୍ବାଇରେ ଅଛେ ଲୋକମାନ୍ୟ ତିଲକ ଟର୍ମିନାଲ। ତ ସେଟା ବାଲ ଗଙ୍ଗାଧର ତିଲକ ଲୋକମାନ୍ୟ ହେ, ବଟ୍ ଲୋକନାୟକ is Jay Prakash Narayan or JP Narayan. Jay Prakash Narayan or JP Narayan, the political philosopher and political leader, ଯିଏ କି ତାକର ଲିଡରସିପ ସ୍କିଲର ଲାଗି ଲୋକନାୟକ ବୋଲିକରି କନସିଡର କରାହେସି। ଇଏ ଜେପି ନାରାୟଣ, ଜୟ ପ୍ରକାଶ ନାରାୟଣ। ଠିକ୍ ହେ। Then question number 3 is, which of the following correctly describes amoeba? ଏମୋଇବା କେନ୍ତା କରି ନ୍ୟୁଜରେ ଆଏଲା? କେରଲାର ଗୁଟେ ଲ୍ୟାବଟେ ଅଛେ, କେରଲାର ଗୁଟେ ଲ୍ୟାବଟେ ଅଛେ, ତାର ନାଁ ହଉଛେ SPH lab, SPH lab or State Public Health Laboratory, State Public Health Laboratory। ଆଉ ସେ SPH lab ଯେନ୍ଟା ଅଛେ କେରଲା ଷ୍ଟେଟର ଏ, ଆଉ ସେ କେରଲା ଷ୍ଟେଟର SPH lab ଏନ୍ତା କିଛି ଡାଇଗ୍ନୋଷ୍ଟିକ କିଟ୍ ବାହାର କରିଛେ, ଅର ଏନ୍ତା କିଛି କିଟ୍ ବାହାର କରିଛେ, ଏନ୍ତା କିଛି ମେସିନ ବାହାର କରିଛେ, ଯେନ୍ଥିରେ କି free living amoeba, free living amoeba, ଯେନ୍ଟା କି harmful for human and animal health, ହେନ୍ତା ଏମୋଇବାକେ ଆଇଡେଣ୍ଟିଫାଇ କରି ପାରବା। ଫାଇଭ କାଇଣ୍ଡସ୍ ଆର୍ ଦେୟାର, ଯେନ୍ ମାନଙ୍କୁ କି ଇ କିଟ୍ଟା ଆଇଡେଣ୍ଟିଫାଇ କରି ପାରୁଛେ। ତ ଏମୋଇବା ହେଥିର୍ ଲାଗି ନ୍ୟୁଜରେ ଥିଲା। ଆମେ ଏମୋଇବାର ଗୁଟେ ସିମ୍ପଲ କ୍ୱେଶ୍ଚନଟେ ଇଏ କଲା, ଏମୋଇବା ଇ ଭିତରୁ କେନ୍ଟା ଡିସ୍କ୍ରାଇବ କରୁଛେ? Is ଏମୋଇବା ଗୁଟେ ସିଙ୍ଗଲ ସେଲ୍ଡ ଆମେ ଜାନିଛୁ ଆଣ୍ଡ ପ୍ରୋଟୋଜୋଆ, single celled protozoa. Amoeba is a single celled protozoa. ଠିକ୍ ଅଛେ। Then question number 4 is, recently discovered species Losna occidentalis. Losna occidentalis ଯେନ୍ଟା ଅଛେ, ସେଟା କାଣା ଆଏ ବୋଲି ପଚରଉଛେ। ଏଟା ଗୁଟେ ମସ୍କିଟୋର ତ ଫ୍ୟାମିଲି ବୋଲିକରି ନି କହିପାରୁ, ବଟ୍ ୱାସ୍ପ ଫ୍ୟାମିଲି ଏ। ୱାସ୍ପ ଆଉ ମସ୍କିଟୋ ଭିତରେ ସାଇଜରେ ଡିଫରେନ୍ସ ଥିସି। ଏଟା ଜାନିଥାଉ ଆମେ, ଗୁଟେ ପାରାସାଇଟିକ ୱାସ୍ପ ଏ। ପାରାସାଇଟ ବେଲେ ହଉଛେ ଯିଏ ଅଲଗା ଲୋକର ଉପରେ ଡିପେଣ୍ଡ କରବା ଖାନାର ଲାଗି, ଅଲଗା ଲୋକର ଉପରେ ଡିପେଣ୍ଡ କରବା, ତାକେ ପାରାସାଇଟ ବୋଲି କୁହା ହଉଛି। ମ୍ୟାଲେରିଆ ପାରାସାଇଟ ଯେନ୍ତା ଗୁଟେ ମସ୍କିଟୋ, ହେନ୍ତା ଗୁଟେ ପାରାସାଇଟିକ ୱାସ୍ପ ଏ, ଯେନ୍ଟା କି ଲସ୍ନା ଅସିଡେଣ୍ଟାଲିସ୍, ତାର ନାଁ ହଉଛେ ଲସ୍ନା ଅସିଡେଣ୍ଟାଲିସ୍। ଆଉ ସେଟା ଯେନ୍ ଡିସ୍କଭର୍ଡ ହେଇଛେ, ସେ ଡିସ୍କଭର ଯେନ୍ଟା ହେଇଛେ, ଏଟା ପେଷ୍ଟ କଣ୍ଟ୍ରୋଲରେ ବହୁତ ଅଧିକା ହେଲ୍ପ କରବା, ପେଷ୍ଟ କଣ୍ଟ୍ରୋଲରେ ବହୁତ ଅଧିକା ହେଲ୍ପ କରବା ବୋଲି କୁହାଯାଉଛି। ଠିକ୍ ଅଛେ, ବାୟୋଲୋଜିକାଲ ପେଷ୍ଟ କଣ୍ଟ୍ରୋଲରେ ବହୁତ ଅଧିକା ହେଲ୍ପ କରବା ବୋଲି କୁହାଯାଉଛି। Then question number 5 is, who led the Indian delegation to 11th BRICS Parliamentary Forum Summit 2025? ବ୍ରିକ୍ସର ମେମ୍ବରସିପ ଏବେ ବ୍ରାଜିଲର ପାଖେ ଅଛେ ଫର 2025। ତ ଯେତେ ଯାହା ବ୍ରିକ୍ସର ସମିଟ ହେବା, most of them held in Brazil. ବ୍ରିକ୍ସ ବଏଲେ କାଣା ଏ, ଆମେ ବୋଧେ ଲାଗୁଛେ ଜାନିଛୁ ଆମେ ବ୍ରିକ୍ସ କି ବ୍ରାଜିଲ ଏ, ରଷିଆ ଏ, ଇଣ୍ଡିଆ ଏ, ଚାଇନା ଏ ଆଉ ସାଉଥ ଆଫ୍ରିକା ଏ। ତ ଇ ପାଞ୍ଚ ଲୋକର ଗୁଟେ କମ୍ବିନେସନ ଯେନ୍ଟା ବନଲା, ସେଟାକେ ବ୍ରିକ୍ସ ବୋଲି କୁହାହେଲା। ତାକେ ଆଉ ନୂଆ ନୂଆ ମେମ୍ବର ଜଏନ କଲେ, ତାର ହିଷ୍ଟ୍ରି ଆମେ ଡେସ୍କ୍ରିପସନ ରେ ବି ଲେଖି ଦେଇଛୁଁ ଆଉ I button ରେ ବି ଦେଇଦମୁ, ସେଟାକେ ଦେଖିକରି ଆମେ ଜାନି ପାରମା। ବ୍ରିକ୍ସ କୁ ବହୁତ ଥର ନାଇଁ ପଢୁ, ଟାଇମ ୱେଷ୍ଟ ନାଇଁ କରୁ, ଠିକ ଅଛେ? ଦେନ୍ ଇଣ୍ଡିଆର ଡେଲିଗେସନ, ଯେ ଇଣ୍ଡିଆର ପାର୍ଲାମେଣ୍ଟାରୀ ଫୋରମ ର ଡେଲିଗେସନ, ସେଟା କିଏ ଧରି କରି ଯାଇଥିଲେ, ସେନିକେ ଯାଇଛନ୍ ବୋଲି କରି ପଚରୁଛେ, is Om Birla. Om Birla ହେଲେ ଆମର ସ୍ପିକର ଅଫ ଲୋକସଭା, ସ୍ପିକର ଅଫ ଲୋକସଭା। ସିଏ ପାର୍ଲାମେଣ୍ଟାରୀ ଫୋରମ ସମିଟ କେ ଇଣ୍ଡିଆର ଡେଲିଗେସନ କେ ଧରି କରି ଯାଇଛନ୍। 11th number ର ବ୍ରିକ୍ସ ପାର୍ଲାମେଣ୍ଟାରୀ ଫୋରମ ସମିଟ ଅର ବ୍ରିକ୍ସ ସମିଟ ହେଇଛେ। ବ୍ରିକ୍ସ ସମିଟ ଅଲଗା ଏ, ପାର୍ଲାମେଣ୍ଟାରୀ ଫୋରମ ସମିଟ ଅଲଗା ଏ। ଆଉ ଏଟା ବି ବ୍ରାଜିଲିଆ, ବ୍ରାଜିଲ ର କ୍ୟାପିଟାଲ ସିଟି ଯେନ୍ଟା ହେଟା ବ୍ରାଜିଲିଆ ଏ। ଆଉ ସେ ବ୍ରାଜିଲିଆ ରେ 11th BRICS Parliamentary Forum Summit conduct ହେଇ ସାରିଛେ। Then question number 6 is, who is the chairman of the 26 member Advisory Committee on National Accounts Statistics formed in 2024? National Account Statistics କାଣା ଏ? ଗୁଟେ ଏନ୍ତା ପାର୍ଲାମେଣ୍ଟାରୀ କମିଟି ଟେ ବନସି, ସେ କମିଟି ରେ ଯେନ୍ଟା ଥିସି କି ତାକର କାମ ଦିଆ ହେଇଥିସି ସ୍ପେସିଆଲ କି GDP count କରୁଛୁଁ ଆମେ, CPI count କରୁଛୁଁ ଆମେ। GDP ବେଲେ ଗ୍ରୋସ ଡୋମେଷ୍ଟିକ ପ୍ରଡକ୍ଟ, CPI ବେଲେ କନଜ୍ୟୁମର ପ୍ରାଇସ ଇଣ୍ଡେକ୍ସ, ଆଉ ଇଣ୍ଡଷ୍ଟ୍ରିଆଲ ଇନଭେଷ୍ଟମେଣ୍ଟ ପ୍ରଡକ୍ସନ, ଏନ୍ତା ଟାଇପ ର ବହୁତ ଟେ ଏନ୍ତା ଥିସି ଆମର, ଯେନ୍ଟା କି Ministry of Statistics and Programme Implementation, Ministry of Statistics, MoSPI, Ministry of Statistics and Programme Implementation conduct କରସି ଅର କାଲକୁଲେଟ କରସି। ଇ ସବୁକେ କାଲକୁଲେଟ କରବାର ଲାଗି ଗୁଟେ ବେସ ଇୟର ଟେ ଆମେ ଧରି କରି ଚାଲସୁଁ, ବେସ ଇୟର ଟେ। କାଏଁଥିର୍ ଲାଗି କି GDP ମନେକର କାଲକୁଲେଟ କରୁଛୁଁ, ଏବେ ଏତ୍କି ହେଲା, ତ ଇଟାର ଗ୍ରୋଥ ରେଟ ଦେଖବାର ଲାଗି ଆମେ 2011 କେ ଲେଟ ସେ ବେସ ଇୟର ବୋଲି କାଉଣ୍ଟ କରାହେଲା। ତ ସେ ବେସ ଇୟର ଟା ର ହିସାବେ ଗ୍ରୋଥ କେତେ ଅଛେ, ସେଟା GDP growth ର ପରସେଣ୍ଟେଜ ବୋଲି କରି କୁହାହେବା। ଏନ୍ତା ହିଁ CPI ରହେସି, ଏନ୍ତା ହିଁ IIP ରହେସି। ତ ଇ ସବୁ ଜିନିଷ ଯେନ୍ଟା ଇଣ୍ଡେକ୍ସ ଅଫ ଇଣ୍ଡଷ୍ଟ୍ରିଆଲ ପ୍ରଡକ୍ସନ ର ବି ହେଟା ହେସି, CPI, ଯେନ୍ CPI ବୋଇଲେ ହଉଛି କନଜ୍ୟୁମର ପ୍ରାଇସ ଇଣ୍ଡେକ୍ସ ର ବି ହେଟା ହେସି, ଆଉ GDP ବୋଇଲେ ହଉଛି ଗ୍ରୋସ ଡୋମେଷ୍ଟିକ ପ୍ରଡକ୍ଟ ବି ହେନ୍ତା ହେସି। ତ ପରସେଣ୍ଟେଜ ଚେଞ୍ଜ କେ ଜାନବାର ଲାଗି ଆମକୁ ଗୁଟେ ବେସ ଇୟର ଧରି କରି ଚାଲବାର ପଡସି। ସେ ବେସ ଇୟର ରିସେଣ୍ଟଲି 2011 ଏକା ଥିଲା। ତ ଏବେ 2026 ରେ ସେ ବେସ ଇୟର କେ ଚେଞ୍ଜ କରାହେବା, ମୋଷ୍ଟ ପ୍ରୋବାବଲି ହେଟା 2021 କେ ପଲେଇ ଆସିପାରେ। ତ ସେଟା ଡିସାଇଡ କରବାର ଲାଗି ଗୁଟେ କମିଟି ଟେ ବନା ହେଲା, 26 ମେମ୍ବର ର ଆଡଭାଇଜରୀ କମିଟି ଟେ, ଯିଏ କି ଗଭର୍ଣ୍ଣମେଣ୍ଟ କେ ଆଡଭାଇଜ କରବା ଆଉ ଏଇ ସବୁ ଜିନିଷ ର ବେସ ଇୟର ଡିସାଇଡ କରବାରେ। ତାର ଚେୟାରମ୍ୟାନ କିଏ ବୋଲି ପଚରୁଛେ, ତାର chairman is Biswanath Goldar, chairman of 26 member Advisory Committee on National Account Statistics is Biswanath Goldar. ଠିକ ହେ, ବିଶ୍ୱନାଥ ଗୋଲଡାରଙ୍କୁ ସୋର ରଖାଯାଉ। Okay. Question number 7 is, the Bikram Solar Energy Project is inaugurated at? Bikram Solar Energy Project, solar energy project ଯେନ୍ଟା, ହେଟା ଇନାଗୁରେଟ ହେଇଛେ ପାଟନା, ବିହାର ରେ, ପାଟନା, ବିହାର ରେ। ଆଉ ସେ ଯେନ୍ ପାଟନା, ବିହାର ଅଛେ, ସେ ପାଟନା ଡିଷ୍ଟ୍ରିକ୍ଟ ଅଫ ବିହାର ରେ ସୋଲାର ଏନର୍ଜି ର ସେ ପ୍ରୋଜେକ୍ଟ ଇଏ ହେଇଛେ। ଷ୍ଟେଟ ର ଆଉ ଗୁଟେ ତ ପହେଲାରୁ ଥିଲା ବିହାର ର କାଣା, ଜଲ ଜୀବନ ହରିୟାଲି ପ୍ରୋଜେକ୍ଟ, ଜଲ ଜୀବନ ହରିୟାଲି କ୍ୟାମ୍ପେନ ଅର ଜଲ ଜୀବନ ହରିୟାଲି ପ୍ରୋଜେକ୍ଟ, ଆଉ ସେଟା ବି ବିହାର ଇଏରେ ଥିଲା। ଯେନ୍ ବିକ୍ରମ ନାଁଟା ଅଛେ, ସେଟା ବିକ୍ରମ ହଉଛେ ଗୁଟେ କେନାଲ ର ନାଁ, ଆଉ ସେ ଯେନ୍ କେନାଲ ଅଛେ, ସେ କେନାଲ ଟା ବିକ୍ରମ ବୋଲି ଗୁଟେ ଜାଗାର ନାଁ, ବିକ୍ରମ ଜାଗାର ନାଁରେ ସାଇଡ ରେ ଗୁଟେ କେନାଲ ଟେ ଯାଇଛେ, ସେ କେନାଲ ର ନାଁ ବି ବିକ୍ରମ ହେ। ସେନୁ ସୋଲାର ଏନର୍ଜି ପ୍ରୋଜେକ୍ଟ ପୁରା 2 କିଲୋମିଟର ର ଏନ୍ତା ଷ୍ଟ୍ରେଚ ହେଇକରି ଅଛେ, ଆଉ ସେନୁ ସେ ସୋଲାର ଏନର୍ଜି ର ପ୍ରୋଜେକ୍ଟ ଟା ଲଞ୍ଚ କରାହେଇଛେ। ତ ରାଇଟ ଆନ୍ସର is Bihar. ଠିକ ହେ। Then question number 8 is, which body in India regulates all kind of investments in shares? କେନ୍ ବଡି ଇଣ୍ଡିଆ ର ସବୁ ଇନଭେଷ୍ଟମେଣ୍ଟ କେ, ଯେନ୍ତା ସେୟାର ରେ ଇନଭେଷ୍ଟ କରୁଛୁଁ, ସେୟାର ମାର୍କେଟ ବାଲା ବୋଲିକରି କୁହା ହେଇ ପାରବା, ସେଟା କିଏ କରୁଛେ? Is SEBI, SEBI, SEBI. SEBI ବୋଇଲେ ହଉଛେ Security and Exchange Board of India, Security and Exchange Board of India, Exchange Board of India, ଏଟା ହଉଛେ ସେବି। ଆମେ ହୋପ କି ଏଇଟା ସବୁ ଜାଣିଥିବା। RBI, RBI ତ ସବେ ଜାଣିଥିବାର କଥା, କାଣା ସବୁ ନୋଟ ରେ ଲେଖା ହେଇଛେ। ମହାତ୍ମା ଗାନ୍ଧୀ କେ ନାଇଁ ଚିହ୍ନବାର ଲୋକ ଯେନ୍ତା ଇଣ୍ଡିଆ ରେ ନାଇଁ ନ, ଏନ୍ତା RBI ର ଫୁଲ ଫର୍ମ ନାଇଁ ଜାନଲା ଲୋକ ଇଣ୍ଡିଆ ରେ ନାଇଁ ଥିବାର କଥା। Reserve Bank of India, Reserve Bank of India. ହଁ, ନାବାର୍ଡ ର ଫୁଲ ଫର୍ମ ନାଇଁ ଜାନଲା ଲୋକ ଆମେ ରହିପାରୁ। ନାବାର୍ଡ ର full form is National Bank for Agriculture and Rural Development. Rural Development is the full form of NABARD. SIDBI ହେଇଗଲା, SIDBI is Small Industries Development Bank of India, Development Bank of India. ଇତାର ସାଙ୍ଗେ ଆଉ ଗୁଟେ ଏକ୍ସିମ ଗୁଟେ ବି ଅଛେ, EXIM, ଏକ୍ସିମ ଯେନ୍ଟା, ହେଟା Export and Import Bank of India, Export and Import Bank of India. ଏଟା ସବୁ AIFI। AIFI ବେଲେ କାଣା? All India Financial Institution, All India Financial Institution. ଆଉ ସେ ଅଲ୍ ଇଣ୍ଡିଆ ଫାଇନାନ୍ସିଆଲ ଇନଷ୍ଟିଟ୍ୟୁସନ ମାନକୁ ସେପାରେଟ ସେପାରେଟ କାମ କରାହେଇଛେ, କାମ ଦିଆ ହେଇଛେ, ଯେନ୍ତା କି RBI କେ ପଇସା ଇସ୍ୟୁ କର, ପଇସା ଜପ୍ତି କର, ତାପରେ ମନିଟାରୀ ପଲିସି ବନ, ଇନଫ୍ଲେସନ କେ କଣ୍ଟ୍ରୋଲ କର, ଇନଫ୍ଲେସନ କେ କଣ୍ଟ୍ରୋଲ କର। ଇନଫ୍ଲେସନ କେ କଣ୍ଟ୍ରୋଲ କେନ୍ତା କରି କର ନେ, 4 plus or minus 2 ରେ କର, ମିନ୍ସ 2, 4 ମାଇନସ 2 କଲେ 2, 2 ରୁ 6%, 4 ପ୍ଲସ 2 କଲେ 6, 2 ରୁ 6% କେ ଇନଫ୍ଲେସନ କେ କଣ୍ଟ୍ରୋଲ କର। ଏବେ ଆମକୁ ପଚରା ହେବା ଯେ ଇନଫ୍ଲେସନ କେ କଣ୍ଟ୍ରୋଲ କର, ଇନଫ୍ଲେସନ କେ ଜିରୋ ଏକା କେନ୍ଥିର ଲାଗି ନାଇଁ କରିଦେବାର? ତାର ମିନିଂ ହଉଛେ ଯେ ଇନଫ୍ଲେସନ କେ ଯଦି ଜିରୋ କରିଦେଲା ତ ଇକୋନୋମିକ ଗ୍ରୋଥ କେ ହ୍ୟାମ୍ପର ପକାବା, WTH, economic growth କେ ହାର୍ମ କରବା। ଇକୋନୋମିକ ଗ୍ରୋଥ, ସ୍ଲାଇଟ ଇନଫ୍ଲେସନ ଯେନ୍ଟା ହେଟା ଏମ୍ପ୍ଲୟମେଣ୍ଟ ଜେନେରେଟ କରବା, ଆଉ ଏମ୍ପ୍ଲୟମେଣ୍ଟ ଯେନ୍ ଜେନେରେଟ କଲା ସେ ଇକୋନୋମିକ ଗ୍ରୋଥ ଦେଖାବା। ତ 2 ଟୁ 6%, ବହୁତ ଅଧିକା ଇନଫ୍ଲେସନ ହେଲେ ବି ପ୍ରୋବ୍ଲେମ ହେ, ବଟ୍ 2 ଟୁ 6% ର ଇନଫ୍ଲେସନ ଟା ସବୁ କଣ୍ଟ୍ରିର ଲାଗି ଦରକାର ହେ ବୋଲିକରି ଆମକୁ କୁହା ହେଲା। ହେଥିର୍ ଲାଗି ରିଜର୍ଭ ବ୍ୟାଙ୍କ ଅଫ ଇଣ୍ଡିଆର କାମ ହଉଛେ ଇନଫ୍ଲେସନ କଣ୍ଟ୍ରୋଲ କରବାର। ତାର ଯେନ୍ ମନିଟାରୀ ପଲିସି କମିଟି ଅର MPC committee, previous news ରେ ତ ଥିଲା ଏକା ହେଟା, ତାକର କାମ ହଉଛେ ଯେ ଇନଫ୍ଲେସନ କେ କଣ୍ଟ୍ରୋଲ କରବା। ବାଇ ମନ୍ଥଲି ଗୁଟେ ଗୁଟେ ଥର ମନିଟାରୀ ପଲିସି କମିଟି ତାର ରିଭ୍ୟୁ କରସି ଆଉ ଗଭର୍ଣ୍ଣମେଣ୍ଟ କେ ବତାସି, ଠିକ ଅଛେ। ଦେନ୍ IRDAI ବି ଗୁଟେ ଅଛେ ନା, IRDAI ବି ଗୁଟେ ଅଛେ ଏନ୍ତା ଅଲ୍ ଇଣ୍ଡିଆ ଫାଇନାନ୍ସିଆଲ ଇନଷ୍ଟିଟ୍ୟୁସନ ଭିତରେ, କେନ୍ଟା? IRDA, IRDA or IRDAI. IRDAI is Insurance Regulatory Development Authority of India. Insurance କେ ଦେଖା ଚାହା କରବାର ଲାଗି ସେଟାକେ ଏଷ୍ଟାବ୍ଲିଶ କରାହେଇଛେ, ଠିକ ହେ। Then question number 9. International Agri Hackathon recently seen in news is held at? International Agri Hackathon ଯେନ୍ଟା ହେଟା ପୁନେରେ ହେଲା। ଆଉ ସେ ଯେନ୍ ଇଣ୍ଟରନ୍ୟାସନାଲ ଏଗ୍ରି ହ୍ୟାକାଥନ ଥିଲା, ହେଟା ଫାର୍ଷ୍ଟ ଟର୍ମ ର ଲାଗି, ଫାର୍ଷ୍ଟ ଟାଇମ ର ଲାଗି ହେଲା। ଏଗ୍ରି ହ୍ୟାକାଥନ ବୋଇଲେ କାଣା ହେ? ହ୍ୟାକାଥନ ବୋଇଲେ ହଉଛେ ଗୁଟେ ମଡେଲ ଉପରେ କାମ କରବାରଟା, ଆଉ ସେ ମଡେଲ ଉପରେ ଯେନ୍ଟା କାମ କରୁଛନ୍ ଏଗ୍ରିକଲଚର ରିଲେଟେଡ ଅର ଚାଷ ରିଲେଟେଡ ର, ଆମର ଗ୍ରେପ୍ସ ହେଇଗଲା, ଅରେଞ୍ଜ ହେଇଗଲା, ପୋମେଗ୍ରାନେଟ ହେଇଗଲା, ପୋମେଗ୍ରାନେଟ ହେଇଗଲା, ଏନ୍ତା ଯେନ୍ ଏଗ୍ରିକଲଚରାଲ ଇଟା ଅଛେ, ପ୍ରଡ୍ୟୁସ ଅର ହାଇ ଇଲ୍ଡ ପ୍ରଡ୍ୟୁସ ଯେନ୍ଟା ଅଛେ, ସବକନୁ ଅଧିକା ପଇସା କମାବାର ଯେନ୍ high YEILD, high yield produce ଯେନ୍ଟା ଅଛେ, ସେଟା ମାନକୁ ଧ୍ୟାନ ଦିଆ ହେଇଛେ ଇମ୍ପୋର୍ଟାଣ୍ଟଲି। ମହାରାଷ୍ଟ୍ରର ଫାର୍ମର ମାନକୁ ଆଉ ଅଧିକା ଏମ୍ପାୱାର ବି କରା ହଉଛେ। ହର୍ଟିକଲଚରାଲ ପ୍ଲାଣ୍ଟ ଯେତେ ଅଛେ, ହର୍ଟିକଲଚରାଲ ପ୍ଲାଣ୍ଟ ଯେତେ ଅଛେ, ସେମାନକୁ ପ୍ରମୋଟ ବି କରା ହଉଛେ, ଠିକ ଅଛେ। Then question number 10 or last, UNESCO developed AI Ram conducted its fifth stakeholder consultation at India. India ରେ ତାର 5 ନମ୍ବର stakeholder consultation କରେଇଛେ। ଆଉ ହେଟା ହଉଛେ, ଯେନ୍ AI RAM ଅଛେ, ସେ AI RAM ର ଫୁଲ ଫର୍ମ କାଣା ବୋଲି ପଚରା ହଉଛେ। AI ବେଲେ ତ ଆମେ ସଭେ ଜାନିଛୁଁ, ଆର୍ଟିଫିସିଆଲ ଇଣ୍ଟେଲିଜେନ୍ସ, ଆର୍ଟିଫିସିଆଲ ଇଣ୍ଟେଲିଜେନ୍ସ ହେ। ଆଉ ସେ ଆର୍ଟିଫିସିଆଲ ଇଣ୍ଟେଲିଜେନ୍ସ ସାଙ୍ଗେ ଯେନ୍ RAM ଟା ଲାଗିଛେ, ସେ RAM ଟା କାଣା ହେ? Is a readiness assessment methodology. AI RAM is readiness assessment methodology. ଆଉ ସେ ଯେନ୍ AI RAM ଟା ହେଇଗଲା, ସେ AI RAM ଟା ୟୁନେସ୍କୋ ଡେଭଲପ କରିଛେ। ୟୁନେସ୍କୋ ର ବି UN କଥା ଆମେ ଜାନିଛୁ ବୋଧେ ଲାଗୁଛେ, ଏଟା ୟୁନାଇଟେଡ ନେସନ ଏ। ଆଉ ESCO ରେ Educational Scientific Cultural Organization, United Nations Educational Scientific and Cultural Organization, ଏଟା ହଉଛି ୟୁନେସ୍କୋ ର ଫୁଲ ଫର୍ମ। ଆଉ ୟୁନେସ୍କୋ ହିଁ ବନେଇଛେ ସେ ଜିନିଷ କେ। ଇଣ୍ଡିଆରେ ଯେତେବେଲେ ଇଏ କଲା, ସେତେବେଲେ ଇଣ୍ଡିଆ AI mission ର ସାଙ୍ଗେ ବି ସେ ପାର୍ଟନରସିପ କଲା, ଇଣ୍ଡିଆ AI mission ର ସାଙ୍ଗେ ବି ସେ ପାର୍ଟନରସିପ କଲା। ଇ ସବୁ ପାର୍ଟନରସିପ ର ସାଙ୍ଗେ ଆଉ ବି ବହୁତ କମ୍ପାନୀ ଥିଲେ। ଇକିଗାଇ ଲ, ଇକିଗାଇ ଲ, ଇକିଗାଇ ବୋଇଲେ ହଉଛି ଜାପାନିଜ ମେଥୋଡୋଲୋଜି। ଇକିଗାଇ ଲ, ଇମାନଙ୍କର ସାଙ୍ଗେ କୋଲାବୋରେସନ କରି କରି ଯେନ୍ ୟୁନେସ୍କୋ ଅଛେ, ସେ ଫିଫ୍ଥ ଷ୍ଟେକ୍ ହୋଲ୍ଡର କନସଲଟେସନ ମିଟିଂ କଲା ଇଣ୍ଡିଆରେ। ଠିକ୍ ହେ, ଯଦି ଭିଡିଓ ଭଲ୍ ଲାଗିଥିବା ତ ଲାଇକ୍, ସେୟାର, ସବସ୍କ୍ରାଇବ କରୁନ୍, ଲାଇକ୍, ସେୟାର, ସବସ୍କ୍ରାଇବ କରୁନ୍। ଆଉ ଯଦି ଏକ୍ସଟ୍ରା କିଛି ଆମେ ଆପଣମାନଙ୍କର ଲାଗି କରିପାରମା ତ କମେଣ୍ଟ ସେକ୍ସନରେ ଜନଉନ୍, ଯେନ୍ଥିର କି ଆମେ ନିଜକେ ଇମ୍ପ୍ରୁଭ କରିପାରମା। ଠିକ୍ ହେ, ଧନ୍ୟବାଦ।